སྡེ་ཚན་24པ། འཁོར་བའི་ནང་ང་ཡང་མི་སྐྱེ་ཅེས་སི་ཐབས་ལ་བསླབ་པ་གསུམ་ཉམས་ལེན་ཅོ་དགོས་ཚུལ། ཤོ་ལོ་ཀ་105པ། ཚུལ་ཁྲིམས་དག་དང་བསམ་དང་ཤེས་རབ་ཀྱིས། མྱ་ངན་འདས་ཞི་འདུལ་བ་དྲི་མེད་པའི། གོ་འཕང་མི་རྒ་མི་འཆི་ཟད་མི་འཚལ། ས་ཆུ་མེ་རླུང་ཉི་ཟླ་འདྲ་ཐོབ་མཛོད། འོ་ན་འཇིག་རྟེན་འཁོར་བའི་ནང་ང་ཡང་མི་སྐྱེ་ཅེས་ལ་ཐབས་ཅི་ཞིག་ཡོད་ཁ་ནོག་ཟེར་ན། སྔོན་ལ་ཤོ་ལོ་ཀ་53པའི་ནང་ང་བཤད་མཁན་ནང་བཞིན། ཚུལ་ཁྲིམས་དང་ཏིང་འཛིན་དང་ཤེས་རབ་གསུམ་ཀ་ཉམས་ལེན་ཅོ་དགོས་ཏེ་ནོག། ཏེ་བོའང་མྱ་ངན་ལས་འདས་པ་ཡིན་མཁན། ཞི་བ་ཡིན་མཁན། དུལ་བ་ཡིན་མཁན། དྲི་མ་མེད་མཁན་ཞིག་ཡོད་དགོས་ཏེ་ནོག། མྱ་ངན་ལས་འདས་པ་ཟེར་ན་སྡུག་བསྔལ་ལི་ཀ་ནེ་ཐར་ཏེ་ཡིན་མཁན། ཏེ་བོའང་གཉིས་ཡོད་དེ་ནོག། ལྷག་མེད་མྱང་འདས་དང་ལྷག་བཅས་མྱང་འདས་ཟེར་ཏེ། ལྷག་མེད་ཟེར་ན་གྲོངས་ཟ་ན་གཟུགས་པོའང་འཇའ་ཡལ་ལ་ཙོགས་ལ་མེད་མཁན་གྱུར་ཅེས་དང་། ལྷག་བཅས་ཟེར་ན་གྲོངས་ཟ་ན་གཟུགས་པོ་བོར་ཏེ་སྐྱོད་མཁན་ལ་ཞུ་འ་ནོག། ལྷག་མེད་མྱང་འདས་ནི་སྡུག་བསྔལ་ཚང་མ་ཞི་སྟེ་མེད་མཁན་སོང་པ་སང་ཞི་བ། ལྷག་བཅས་མྱང་འདས་ནི་མིག་རྣམ་ཅོག་སྣ་ཁུང་ལྕེ་གཟུགས་པོ་དང་སེམས་ཀུན་རྒྱལ་ལ་བཅོས་ཏེ་དུལ་ཏེ་ཡིན་པ་སང་དུལ་བ། ལྷག་བཅས་དང་ལྷག་མེད་གཉིས་ཀའང་འདོད་ཆགས་དང་ཞེ་སྡང་དང་གཏི་མུག་ཙོགས་སི་དྲི་མ་མེད་མཁན་གྱུར་ཏེ་ཡིན་པ་སང་དྲི་མ་མེད་མཁན། ཏེ་ཙོགས་སི་གོ་འཕང་པོ་རྒྱལ་པོ་ཉེ་རང་ངི་ཚུལ་ཁྲིམས་ཏིང་འཛིན་ཤེས་རབ་གསུམ་ཀ་ཉམས་ལེན་མཛད་དེ་ཐོབ་བཅུག་ག་མཛད་དགོས། ཏེ་གོ་འཕང་པོའང་སྙིང་རྒྱུ་མེད་པ་སང་མི་རྒ་ཤེས། མི་ཤི་ཅེས། ཟད་རྒྱུ་མེད་མཁན་ནི་གོ་འཕང་ཞིག་ཡིན་ནོག། ཏེ་གོ་འཕང་པོ་ཕྱི་རོལ་མུ་སྟེགས་པའི་གོ་འཕང་ཙོགས་ལ་ནམ་མཁའི་དཀྱིལ་ན་ས་ཆུ་མེ་རླུང་ང་གྲུབ་མཁན་ནི་མདོག་དཀར་པོ་ཅན་ནི་གོ་འཕང་ཞིག་ཡོད་ཟེར་ཅེས་དང་། ཡང་ཁ་ཅིག་གིས་ཉི་མ་དང་ཟླ་བ་གཉིས་ཀ་གོ་འཕང་ཡིན་ཟེར་ར་ཙོགས་སི་གོ་འཕང་ཀུན་དང་མ་འདྲེས་མཁན་ནི་གོ་འཕང་རྒྱལ་ལ་ཞིག་ཐོབ་པ་མཛད་དགོས། ཤོ་ལོ་ཀ་106པ། མཐོང་ལམ་ཐོབ་པའི་ཕི་ཡ་བྱང་ཆུབ་ཡན་ལག་བདུན་ཉམས་ལེན་ཅོ་དགོས་ཚུལ་ལི་སྐོར། དྲན་དང་སྦྱོར་བ་བཅས་དང་བརྩོན་འགྲུས་དང་། དགའ་དང་ཤིན་ཏུ་སྦྱངས་དང་ཏིང་འཛིན་དང་། བཏང་སྙོམས་འདི་བདུན་བྱང་ཆུབ་ཡན་ལག་སྟེ། མྱ་ངན་འདས་ཐོབ་བགྱིད་པའི་དགེ་ཚོགས་ལགས། མཐོང་ལམ་ཡང་ན་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་བྱང་ཆུབ་ཀྱི་ཡན་ལག་བདུན་ཉམས་ལེན་ཅོ་དགོས་ཏེ་ནོག། བྱང་ཆུབ་ཟེར་ན་སངས་རྒྱས་སི་གོ་འཕང་། ཡན་ལག་ཟེར་ན་ཏེ་བོ་ཐོབ་ཅེས་སི་ཕི་ཡ་ཉམས་ལེན་ཅོ་ཅེས་ཅན་ནི་ཆོས་སུ་བདུན། དང་པོ། དྲན་པ། དྲན་པ་ནི་སེམས་སི་ནང་ང་དགེ་བའི་སེམས་དང་ཡང་ན་བདག་མེད་དི་དོན་ཀུན་མ་བརྗེད་ད་འདུག་ཅེས། གཉིས་པ་ཆོས་རབ་རྣམ་འབྱེད་ནི་ཏེ་མ་བརྗེད་ད་འདུག་མཁན་ནི་དྲན་པ་བཞག་སྟེ་སེམས་ལ་སྐྱེས་མཁན་ནི་ཤེས་རབ། གསུམ་པ་བརྩོན་འགྲུས་ནི་ཏེ་ཤེས་རབ་པོ་གོང་ནས་གོང་ང་འཕེལ་བཅུག་ཅེས། བཞི་པ་དགའ་བ་ནི་བདག་མེད་དི་དོན་རྟོགས་མཁན་ནི་ཏེ་ཤེས་རབ་པོ་སེམས་ལ་དགའ་བ་སྐྱེ་ཅེས། ལྔ་པ་ཤིན་ཏུ་སྦྱངས་པ་ནི་གཟུགས་པོ་དང་སེམས་གཉིས་ཀ་དགེ་བའི་ལས་ལ་ནམ་བཀོལ་ནང་བཀོལ་ཆོག་ཆོག་ཡོད་ཅེས། དྲུག་པ་ཏིང་ངེ་འཛིན་ནི་སེམས་པོ་ཉོན་མོངས་པའི་ཕྱོགས་ལ་མ་ཆ་བརྟན་པོ་ལུས་ཤེས། བདུན་པ་བཏང་སྙོམས་ནི་སེམས་པོ་མངས་ཏེའང་ཐིབ་ཐིབ་དང་ཡང་ན་མངས་ཏེའང་ཡེངས་ཏེ་མ་ལུས་ས་བྱིང་རྒོད་གཉིས་དང་བྲལ་ཏེ་ལུས་ཤེས། ཏེ་བདུན་པོ་མཐོང་ལམ་མི་ཡན་ལག་བདུན་ཡིན་ནོག། འདི་ཀུན་གྲངས་རྩིས་ཙ་ན་རེ་རེ་དང་རེ་རེ་ཡ་དྲན་པ་ཡང་དག་བྱང་ཆུབ་ཀྱི་ཡན་ལག། ཤེས་རབ་ཡང་དག་བྱང་ཆུབ་ཀྱི་ཡན་ལག་ཟེར་རིན་ཅིག་རེ་རེ་ནང་རེ་རེ་ཡ་སྦྱར་ཏེ་རྩིས་ནང་འགྲིག་སྟེ་ཡིན་ནོག། ཡང་འདི་བདུན་པོ་སྡུག་བསྔལ་ལི་ནང་ན་ཐར་ཅེས་སི་ཐབས་དགེ་བའི་ཚོགས་ཤིག་ཡིན་ནོག། ཤོ་ལོ་ཀ་107པ། ཞི་གནས་དང་ལྷག་མཐོང་ཟུང་འབྲེལ་པོ་མྱ་ངན་ལས་འདས་པའི་གོ་འཕང་ཐོབ་པའི་ཐབས་གཙོ་བོ་ཞིག་ཡིན་ཚུལ་ལི་སྐོར། ཤེས་རབ་མེད་པར་བསམ་གཏན་ཡོད་མིན་ཏེ། བསམ་གཏན་མེད་པར་ཡང་ནི་ཤེས་རབ་མེད། གང་ལ་དེ་གཉིས་ཡོད་པ་སྲིད་པ་ཡི། རྒྱ་མཚོ་རྣག་རྗེས་ལྟ་བུར་འཚལ་བར་བགྱི། ཆོས་རབ་རྣམ་འབྱེད་ཀྱི་ཤེས་རབ་ཡང་ན་དགེ་སྡིག་དང་བཟང་ངན་ཕེ་ཐུབ་ཅེས་སི་ཤེས་རབ་ཅིག་མེད་ན་བསམ་གཏན་ཙམ་ཞིག་སྒོམ་ནང་སྒོམ་རྒྱལ་ལ་ཞིག་སྐྱེ་ཐུབ་བ་མ་ནོག། ཡང་ཏེ་ན་ཙོགས་ལ་བསམ་གཏན་པོ་བརྟན་པོ་ཞིག་མེད་ན་ལྷག་མཐོང་བདག་མེད་རྟོགས་པའི་ཤེས་རབ་ཡང་ན་སྟོང་ཉིད་དི་དོན་དག་པོ་ཤེས་ཐུབ་བ་མ་ནོག། ཀ་སྒོམ་ཉམས་ལེན་ཅོ་མཁན་ནི་རྣལ་འབྱོར་པ་བོ་བསམ་གཏན་དང་ཤེས་རབ་གཉིས་ཀ་ཡོད། ཏེ་ཀུན་ནི་ཕི་ཡ་འཇིག་རྟེན་འཁོར་བའི་རྒྱ་མཚོ་ཆེན་མོ་བོ་བ་ལང་ངི་རྐང་པའི་རྗེས་སི་ནང་ང་ཆུ་འཁྱིལ་མཁན་ནི་ཆུ་ཙོགས་ལ་མ་ཆུང་ངུན་དང་མགྱོགས་པ་སྐམ་ཐུབ་ཅེས་དང་རྒལ་ཐུབ་ཅེས་ཅན་ཞིག་ཡིན་ནོག། འདི་ཚིགས་བཅད་དེ་ནང་ང་ཤེས་རབ་སྔོན་མ་འཇིག་རྟེན་པའི་ཤེས་རབ་དང་ཤེས་རབ་རྟིང་མ་ འཇིག་རྟེན་ལས་འདས་པའི་ཤེས་རབ་གོ་དགོས་ཏེ་ནོག། ཡང་ན་སྔོན་མ་སྐྱེས་ཐོབ་པའི་ཤེས་རབ་དང་རྟིང་མ་སྒོམ་བྱུང་གི་ཤེས་རབ་གོ་དགོས་ཏེ་ནོག། ཤོ་ལོ་ཀ་108པ། སེམས་ལ་ལུང་མ་བསྟན་ནི་ལྟ་བ་ཡོད་ན་ལྟ་བ་བཟང་པོའི་བར་ཆད་ཡིན་པ་སང་འདི་ཀུན་ནི་ཀ་བསམ་པ་བཏང་མི་དགོས་པའི་སྐོར། ལུང་མ་བསྟན་པ་བཅུ་བཞི་འཇིག་རྟེན་ན། ཉི་མའི་གཉེན་གྱིས་རབ་གསུངས་གང་དག་ལགས། དེ་དག་རྣམས་ལ་བསམ་པར་མི་བགྱི་སྟེ། དེ་ཡི་བློ་ནི་ཞི་བར་བགྱིད་མ་ལགས། ཕྱི་རོལ་མུ་སྟེགས་པ་ཁ་ཅིག་གིས་སངས་རྒྱས་ལ་དྲི་བ་14ཕུལ་ཁན་ནོག། 14ནི་སྔོན་མཐའ་ལ་བརྟེན་པ་བཞི། ཕྱི་མའི་མཐའ་ལ་བརྟེན་པ་བཞི། མྱང་འདས་ལ་བརྟེན་པ་བཞི། ལུས་སྲོག་ལ་བརྟེན་པ་གཉིས་སྐོར་ནི་ནོག། དེ་ནང་ན་དང་པོ་བཞི་ནི། འཇིག་རྟེན་རྟག་པ་ཨིན་ནོག་ག། འཇིག་རྟེན་མི་རྟག་པ་ཨིན་ནོག་ག། འཇིག་རྟེན་པོ་རྟག་པའང་ཨིན་ཁན་མི་རྟག་པའང་ཨིན་ཁན་ཅིག་ཨིན་ནོག་ག། འཇིག་རྟེན་པོ་རྟག་པའང་མན་ཁན་མི་རྟག་པའང་མན་ཁན་ཅིག་ཨིན་ནོག་ག། བར་པ་བཞི་ནི། འཇིག་རྟེན་པོ་མཇུག་ཡོད་ཀྱག་ག། འཇིག་རྟེན་པོ་མཇུག་མེད་ཀྱག་ག། འཇིག་རྟེན་པོ་མཇུག་ཡོད་ཁན་ཅིག་ཡང་ཨིན་མེད་ཁན་ཅིག་ཡང་ཨིན་ནོག་ག། འཇིག་རྟེན་པོ་མཇུག་ཡོད་ཁན་ཅིག་ཡང་མན་མཇུག་མེད་ཁན་ཅིག་ཡང་མན་ཁན་ཅིག་ཨིན་ནོག་ག། ཐ་མ་བཞི་ནི། སངས་རྒྱས་གྲོངས་ཏེ་སྟིང་ན་སངས་རྒྱས་ཡོད་ཀྱག་ག། སངས་རྒྱས་གྲོངས་ཏེ་སྟིང་ན་སངས་རྒྱས་མེད་ཀྱག་ག། སངས་རྒྱས་གྲོངས་ཏེ་སྟིང་ན་སངས་རྒྱས་ཡོད་དང་ཡོད་མེད་དང་མེད་ཁན་ཅིག་ཨིན་ནོག་ག། སངས་རྒྱས་གྲོངས་ཏེ་སྟིང་ན་སངས་རྒྱས་ཡོད་ཁན་ཅིག་ཡང་མན་མེད་ཁན་ཅིག་ཡང་མན་ཁན་ཅིག་ཨིན་ནོག་ག། ཐ་མའི་དྲི་བ་གཉིས་ནི། སྲོག་དང་གཟུགས་པོ་གཉིས་ཀ་གཅིག་གཅིག་ཨིན་ནོག་ག། སྲོག་དང་གཟུགས་པོ་གཉིས་ཀ་སོ་སོ་ཨིན་ནོག། དེ་དྲི་བ་14ཀུན་སངས་རྒྱས་ལ་དྲི་བ་ཕུལ་པ་སང་སངས་རྒྱས་སིས་དེ་དྲི་བ་ཀུན་ལ་ལན་སལ་ན་ཕན་ཐོགས་མེད་ཁན་པོ་མཁྱེན་ཏེ་ཅང་ལན་མ་གསུངས་པ་སང་ལུང་མ་བསྟན་ཁན་ནི་ལྟ་བ་14མོལ་ཏེ་ཨིན་ནོག། ལུང་བསྟན་པ་ཟེར་ན་ཨིན་ནོག་ཡང་ན་མན་ནོག་མོལ་ཅེས་པོ་ཟེར་ཏེ་ནོག། ལྟ་བ་ཟེར་ན་བསམ་ཚུལ། འོ་དེ་ཟུག་གི་ལྟ་བ་14པོ་འཇིག་རྟེན་ནི་ནང་ཉི་མའི་གཉེན་ཡང་ན་སངས་རྒྱས་ཤཱཀྱ་ཐུབ་པས་ལུང་རིང་མོ་ཞུ་ཁན་ནི་མདོའི་ནང་ང་བཀའ་འགྱུར་རི་ནང་ང་ཨིན་ནོག་ཨང་མ་མོལ་མན་ནོག་ཨང་མ་མོལ་པ་སང་ན་དེ་ཙོགས་སེ་ལུང་མ་བསྟན་ཁན་ནི་ལྟ་བ་14ཀུན་ནི་ཀ་བསམ་པ་བཏང་ནའང་ཕན་ཐོགས་རྒྱུ་དང་སེམས་ལ་བདེ་བ་ཐོབ་ཅེས་ཅང་མེད་དེ་ནོག། དེ་ཕི་ཡ་འདི་ཀུན་ནི་ཀ་བསམ་བློ་བཏང་མ་དགོས། ད་འདི་ནང་ང་ལོ་རྒྱུས་ཤིག་འདུག། ཉི་མའི་གཉེན་གྱི་ལོ་རྒྱུས། སྔོན་དུས་རྒྱལ་པོ་རྣ་བ་ཅན་ལ་ཕྲུ་གུ་གཉིས་ཡོད་ཀ་ནོག། ཆེ་བ་གௌ་ཏམ་ཆོས་པ་ཅོས། ཆུང་བ་བྷ་ར་དྭ་ཇ་རྒྱལ་པོ་ཅོས། དེ་དུས་ལ་གཡོ་ཅན་པདྨའི་རྩ་ལག་ཟེར་ཁན་ནི་བུ་ཚས་སྨད་འཚོང་མ་འགྲོ་བ་བཟང་མོ་དང་ཐུག་ཅེས་ལ་དུས་བཏང་སྟེ་ཡོད་པ་སང་དེ་དུས་པའི་ཀ་འགྲོ་བ་བཟང་མོ་ཡང་གཞན་མ་བུ་ཚ་ཞིག་དང་མཉམ་པོ་ཡོད་པ་སང་ཚིག་སྟེ། སྨད་འཚོང་མ་སད་དང་། ཁྲག་སྐུ་སྟན་ནི་གྲི་བོ་གཽ་ཏ་མའི་མཚམས་ཁང་མདུན་ལ་བོར་ཏེ་ན་ཤོར། གཽ་ཏ་མ་ཟུམ་སྟེ་རྒྱལ་པོའི་ལག་ག་སླེབས། ཨིན་ནའང་རྒྱལ་པོས་ཁོ་རང་ངི་ཨ་ཅོ་ཨིན་ཁན་དང་ཁོང་ང་སྐྱོན་མེད་ཁན་ཨིན་ཁན་པོ་ཧ་མ་གོ་བ་སྲོག་གི་ཆད་པ་བཏང་། ཞིག་གི་མ་ལ་གཽ་ཏ་མའི་བླ་མ་དྲང་སྲོང་མདོག་ནག་ག་མཁྱེན་ཏེ་མདུན་ལ་སྐྱོད་དེ་ཅི་སོང་མོལས་པ། གཽ་ཏ་མས་རང་ངི་སྐྱོན་མེད་ཁན་ནི་སྐོར་ལ་ལོ་རྒྱུས་ཀུན་བཤད་དེ། ངའི་བདེན་པས་ཉེ་རང་ངི་ཞལ་གདོང་གསེར་མདོག་ག་གྱུར་ཅིག་ཟེརས་པ། དྲང་སྲོང་གདོང་ནག་པོ་གསེར་མདོག་ག་གྱུར། དྲང་སྲོང་བྷ་ར་དྭ་ཇ་ཕྲུ་གུ་མེད་པ་སང་ཁྱོ་རང་ཤི་ན་རྒྱལ་རྒྱུད་སྟོང་ཤེས་ཟེར་ནོག། དེ་ཕི་ཡ་ཁྱོ་རང་ཆགས་པ་སྒོམ་ཟེརས་པ། གཽ་ཏ་མས་ཆགས་པ་སྒོམས་ཏེ་གཟུགས་པོའི་ནང་ན་ཁུ་བ་དཀར་པོ་དང་དམར་པོ་གཉིས་ཀ་གུ་རམ་ཤིང་ངི་ཞིང་ངི་ཁྲོད་ཅིག་ག་བབས་ཏེ་གཽ་ཏམ་ཤི། དེ་ཞིང་ངི་ཁྲོད་ལ་ཁུ་བ་དཀར་པོ་དང་དམར་པོ་འཕྲུལ་གཉིས་ལ་གྱུར་ཏེ་ཕྲུ་གུ་གཉིས་སྐྱེས་ཏེ་གཅིག་པོ་ཤི། གཅིག་པོ་རྒྱལ་པོ་བསྐོས་ཏེ་ཕྲུ་གུ་འབྱོར་ཏེ་དེ་བོའི་རྒྱལ་རྒྱུད་པོ་བུ་རམ་ཤིང་པ་ཟེར་ཏེ་ཨིན་ནོག། ཉི་མའི་གཉེན་ནང་ཟེར་ར་ནོག། གུ་རམ་ཤིང་ངི་ཞིང་ངི་ཁྲོད་ལ་ཕྲུ་གུ་ཆགས་པ་སང་གུ་རམ་ཤིང་པ་དང་། ཉི་མའི་འོད་དི་དྲོད་དིས་འཕྲུལ་པོ་སྨིན་ཏེ་ཨིན་པ་སང་ཉི་མའི་གཉེན་ཟེར་ཏེ་ནོག། སངས་རྒྱས་ཤཱཀྱ་ཐུབ་པའི་རྒྱལ་རྒྱུད་པོ་དེའི་རྒྱུད་པ་ཨིན་པ་སང་སངས་རྒྱས་སི་མཚན་ལ་བུ་རམ་ཤིང་པ་དང་ཉི་མའི་གཉེན་ནང་ཞུ་བ་ནོག།